መርሐባ ብኩም ሓይሳም ወሓይሳት መተቅብለትና፣ በኪት በዐል ፋዘጋ ዲብ እምብል እግል እለ ሰዓት ለነዳለ አክባር ቀበት ዐድ ወካርጅ እቀድመኩም። ሰልፍ አርእስ አክባር። ሰፊር ኤረትርያ ዲብ ግብለት ሱዳን ምስል ለትፈናተው ሰብ ሰልጠት ሀድጋ። ዲብ መዲነት ስናይ ከደማት ሕክምና ዕንታት አንበታ። ዲብ ሙዲርየት ሰገነይቲ እግል መዳሊት ሐርስ ወራታቶም ለአዳሉ ክም ሀለው ትሸርሐ። ሩስየ ምስል አሜሪካ እግል ትህደግ ዱሊት ክምሰልተ ሐበረት። እስራኤል ምስል ቅጣዕ ቀዘ ለለትራክብ ጽርግያ እግል ትግባእ ቀረረት። ስዑድያ ወኢራን ዕላቀተን እግል ለአስንያ ትሉሉይ ህድግ ወድያ ህለያ። ዲብ ተፋሲል ለአክባር እግል ንትዓዴ። ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል እት ዮም 20 ወ21 አፕሪል ምስል ወዚር ካርጅየት፣ ወዚር አብያት ወአርድ ክምሰልሁመ ወዚር ተዕሊም ናይ መንጠቀት ምግባይ ኢኳቶርያል ጅምሁርየት ግብለት ሱዳን እንደ ትራከበ፣ ዲብ አተረዶት ዕላቀት ክልኢተን ለድወል ወመዓወነት መንጠቀትነ ህድጋ። ምስል ወዚር ካርጅየት ማዮክ አዮ ዴንግ እተ ለወደዩ ህድግ፣ ሰፊር ዮሃንስ ታሪካይ ዕላቀት ኤረትርያ ወግብለት ሱዳን ሐቆለ ሸርሐ፣ መዓወነት ናይ መንጠቀትነ ወሸራከት እግል ሰላም ወተጠውር ናይ መንጠቀትነ ወናይ ቃረትነ አሳሲ ሰበት ቱ፣ ኩለን ለድወል እሊ መጃል እሊ እብ ለትወቀለት እግል ልሽቅያ እቱ ምህም ክምሰልቱ ሸርሐ። ወዚር ማዮክ አዮ ዴንግ እብ ጀሀቱ፣ ሸዐብ ወሕኩመት ኤረትርያ እግል ሸዐብ ወሕኩመት ግብለት ሱዳን ለወደወ ሰዳይት ሐቆለ ሐመደ፣ እለ ዕላቀት ሑትነት ዲብ መዓወነት ማልየት ወሸራከት እግል ጠወሮተ ለህሌት ምራድ ወመዳሊት አከደ። ናይ መንጠቀት መዓወነት በደለ ለአለበ ሕርያን ክምሰልተ ለሸርሐ ወዚር ማዮክ፣ ድወል አፍሪቅያ እብ ዓመት፣ ድወል ምፍጋር ጸሓይ ሄኒ እብ ፍንቱይ፣ ዲብ ቀድየት እዲነ ወናይ መንጠቀትነ ናይ ሕበር ወዎሮት ፈሀም ወእስባት እግል ለሀለ እግለን ክምሰል ወጅብ ሳደቀ ቱ። እሊ ክእነ ዲብ እንቱ ሰፊር ዮሃንስ ምስል ወዚር አብያት ወአራዲ አሰይድ ፍሎራ ጋብርኤል ሎራ እንደ ትራከበ፣ ክልኢቶም ለጀሃት ለከሰብ መዓወነት ወራታት መሕበር ጃልያት ኤረትርያ ሄኒ እብ ፍንቱይ ሀድገው ዲቡ። ወዚረት ፍሎራ ዶር ኤረትርዪን ዲብ ብናእ ወሄራር እቅትሳድ ግብለት ሱዳን እብ ሐቆለ ሐመደት፣ ምስል ለትከሰሶም ጀሃት እብ መትዓዋን ጠለባቶም እግል ተአትምም ጅህድ ክምሰል ትወዴ አከደት። ሰፊር ዮሃንስ ሕድ እበ ለሸብህ ምስል ወዚር ተዕሊም ናይ መንጠቀት ኢኳቶርያል አሰይድ ክሪስቶ ዘከርያ ላዶ እንደ ትራከበ፣ ሕድ ዲበ ለሸብህ አርእስ ክምሰል ሀድጋ ምን ሰፋረት ኤረትርያ ዲብ ግብለት ሱዳን ለበጽሐተነ ሐብሬ አትአመረት። መትአንባት ከደማት ሕክምና ዕንታት ዲብ መዲነት ሰነይ ምን ብዙሕ ተዐብ ክምሰል አባሩ ስካን ሸርሐው። ተፋሲሉ ምን መንሱር ዐስማን። ዲብ መርከዝ ዓፍየት ስነይ ለአስተብደ ከደማት ሕክምና ዕንታት፣ ምን እስትህላክ ብዙሕ ወለኢለአትሐዘ እስትህላካት ክም አንገፈዮም፣ ስካን ስነይ፣ ገሉጅ ወሀይኮተ ሸርሐው። ህቶም እግል ኤሪና እት ለሀበወ ሐብሬ፣ ቀደም እለ ዲብለ ባካት ምን ቅሩብ ሕክምና ዕንታት ለረክቦ ዲበ መአሰሰት ሰበት ይዐለት፣ ዲብ ባረንቶ ወአስመረ እግል ሊጊሶ ልትቀሰቦ ክም ዐለው፣ እሊ ህዬ ዲብ አብደዮት ወቅት ነሐር ወማል ዲቡ ክስአም ክም ዐለው ሐቆለ ሐበረው፣ ዲብ መርከዝ ዓፍየት ስነይ ለአስተብዳ ከደማት ሕክምና ዕንታት ሰፋየት ከደማቱ መሓግዞም ክም አርሀ አፍሀመው። ዲብለ ምዴርየት ሕክምና ዕንታት እት ሰነት 2016 ክም አስተብዳ ለሸርሐ መስኡል መርከዝ ዓፍየት ስነይ አሰይድ በርሄ ሐድጉ፣ ባቅዕ ወካፊ መቅደረት ወቀረቦት አድውየት ሰበት ህላ፣ ለበዝሕ ሕማማት ዕንታት ምን ቅሩብ ክም ልትሳሬ፣ ክቡድ ዶል ገብእ ህዬ አስክ ናይ አቅሊም እስብዳልየት መርጅዕየት ባረንቶ ክም ልትነደእ ወደሐ። መስኡል ከደማት ሕክምና ዕንታት ሻብ መድሃኔ መስፍን እብ ጀሀቱ፣ ሓለት ጀው ናይለ ድዋር ጸሓይ ወወላዊል ለበዝሐ ዲቡ ሰበት ቱ፣ ለትፈናተ ሕማማት ዕንታት ክም ልትረኤ፣ ለእብ ብዝሔ ለልትረኤ ላኪን፣ እንተሃባት ወዐጭም ዕን ክምቱ ሐቆለ ሐበረ፣ እግል ኩሉ አጊድ ሰዳየት ክም ገብእ ወደሐ። ብጡል ለጸንሐ አዳለዮት ናዙር ዕንታት ምን ሐዲስ እስትብዱይ ክም ህላ ለሐበረ ሻብ መድሃኔ፣ እብ ለትፈናተ አስባብ ዲብ ዕን መደረት ዶል ጀሬ፣ እብ ሸፋግ አስክ ሕክምነ ጊሰት ምን መደረት ክቡድ ሰበት ለአነግፍ፣ እሊ ለመስል መሻክል ለሳደፈዮም፣ እብ ሸፋግ አስክ ሕክምነ እግል ሊጊሶ መክረ። ክል መዋጥን ዲብ ሰነት ምን ልውሕድ ሐተ መረት ፍሑስ ዕንታት እግል ሊዴ ክም ወጅብ ለአትፋቀደ ሻብ መድሃኔ፣ ሕማም ስከሪ ወብዕድ ሕማማት ዕንታት ለቦም መታብዐት ንዝምት እግል ሊደው፣ ስካን ለድዋራት ህዬ፣ ሓለት ጀው ናይለ ድዋራት ዲብ ወግም እበ ለአተ ናዙር እግል ልትነፈዖ ትፋና። ዲብ ሙዲርየት ሰገነይተ ሐረስቶት ወመክተብ ሐርስ ናይ ከረም መዳሊቶም እግል ለአትምሞ ለአንበተው አሽቃላት ሰኒ ለአተላለ ክምሰል ሀለ ተሐበረ። መስኡል መክተብ ሐርስ ዲብለ ሙዲርየት አሰይድ እያሱ አሰፋው እግል ኤሪና እተ ለሀበየ ሐብረ፣ አስክ እለ 7500 ሄክታር አራዲ ሐርስ በትራክተራት ወአብዕረት ልትሐረስ ክምሰል ሀለ፣ ሕሩይ ዘርእ፣ ሽንራይ፣ ማሼላ፣ ዜድ፣ እድር ወድንሽ ህዬኒ እብ ዐውል ራትዕ እግለ ዲብ ሐረስቶት እግል ልትወዘዕ ዱሉይ ክም ሀለ ሐበረ። ዶር ሕፍዘት ማይ ወትርበት ዲብ ረዘቆት እተይ አሳሲ ሰበት ቱ፣ ዲብ 18 እዳረት ደዋዬሕ እብ ለገብአት ፋዝዖት ለፈግረ በርናምጅ ወ5000 ምትር አክረት፣ 1510 ምትር ሙከዓብ አሽረዓት ዲብ አካን ሐርስ፣ ክምሰልሁመ 1500 ምትር አክረት ወ200 ምትር ሙከዓብ አሽረዓት ዲብ መዳንን ልትሸቀ ዲብ ሀላ፣ 500 ምትር መሽከፍ ወሓይዝ ዲብ ለትፈናተ አካናት እብ ኬዋ ክምሰል ትሸቀ ሸርሐ። አሰይድ እያሱ እንደ አትላ፣ ሐረስቶት እት ረአስ ላቦም ቱ ተጃርብ ለለትሐዝዮም ሐብረ ወምክር ምህነት እግል ልርከቦ፣ ዲብ ለትፈናተ ንቃጥ ሰብ ምህነት ሐርስ ፍሩራም ክምሰል ህለው ሐቆለ ሸርሐ፣ እተይ ሰኒ እግል ልትረከብ ጀዶም እግል ለአዚዶ ትፋነው። ሐረስቶት እብ ጀሀቶም ግርሆም እንደ እግል ሐርስ አዳለው፣ እምቡተት ዝላም ልትጸበሮ ክምሰል ህለው ሐቆለ ሐበረ፣ ውዛረት ሐርስ ጠለባቶም አጊድ በሊስ እግል ተሀብ ዲቡ ህዬ ትፋነው። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሩስያ ምስል አሜሪካ እግል ትህደግ ዱሊት ክምሰልታ ወደሐት። በዐል ንሳል ሕኩመት ሩስያ ዲሜትሪ ፔስኮቭ ምስል መርከዝ ተለቪዝዮን ቻይና እተ ለወደያ መቃበለት ቱ እለ ለሐበራ። እት ፍንገ ክልኢተን ሕኩማት እብላ ገብአ ህድግ ሌጠ በሊስ ለልትረከብ እግሉ ቀድያት ብዙሕ ክምሰል ሀላ፣ እስትራተጅያይት መስኩበት እዲና ክምሰልሁመ ራቀቦት ጽዋር ገሌ ምንለ አግዳ ክምሰልቱ ሄኒ ሐበራ። ምስል ሓድረት ሓለት አሜሪካ ትተብዖ ለህሌት ምስዳራት መቃወመት እትሊ ወቅት እሊ፣ በሊስ እግል ረድ እብ ፍዕል ለልትሀየብ ዲቡ ምንመ ኢኮን፣ ሊሪም ወለቅረብ ዲቡ አቅበሎት ክምሰል ኢተርፍ አፍሀመ። ዲሜትሪ ፔስኮቭ ዲብለ ሀበዩ ሸርሕ፣ እት ፍንገ ሩስያ ወኔቶ ሐርብ አስለሕ እግል ኢልግበእ ለትብል ፈርሀት እተ ለሀበዩ በሊስ፣ ሕኩመት ሩስያ እግል ትሕለሞመ ክምሰል ኢተሐዘ ሳደቀት ቱ። ሸዐብ ሩስያ ምን መደት እትሓድ ሶቬት እንደ አንበተ እት ረአሱ ለገብእ ሐዝር ናይ ጋብሆት መቅደረት ክምሰለ ጠወረ በዐል ንሳል ሩስያ ሐበረ። ሐርብ ዩክረይን እት ፍንገ ድወል ምውዳቅ ጸሓይ ወሩስያ መትሐወራር ክቡድ ካልቅ ክምሰል ሀላ ልትአመር። ሕኩመት እስራኤል ምስል ቅጣዕ ቀዛ ለለአትራክብ ገበይ መዋሰላት ምድር እግል ትድብኡ ቀረረት። ለሕኩመት እለ ምስዳር እለ ለነስአት ሐረከት ሐማስ ዲብ ደውለት ሰለስ ህጁማት ሳሩክ ክምሰል ወዳ ሸክወተ እብ ቀደሞቱ። ለቀራር ለዲብ ፍንገ እስራኤል ወሐረከት ሐማስ ክልቅት ለህሌት መትሐወራር ዐስከርየት ዝያድ ለኬልም መሕገዝ ስካን ቅጣዕ ቀዛ ሄኒ ለኬልሙ ክምሰልቱ ልትሸረሕ። ስሉሓም ውላድ ፈለስጢን ምን መከለስ ናይ ለሐልፈ ወርሕ ማርስ እበ ለወደው ህጁማት ሐድ 14 ውላድ እስራኤል ክምሰል ትቀተሉ ለለሐብሮ ተቃሪር፣ ቅዋት አምን እስራኤል እበ ለወደው ዐመልያትመ 29 ውላድ ፈለስጢን ክምሰል ሞተው ለሐብሮ። እብ አሳስ እሊ፣ ተጠውራት ሐዲስ እተ ለሐልፈት ሰነት እት ፍንጌ ጄሽ እስራኤል ወሐረከት ሐማስ ለአንበተ ሐርብ አስላሕ እግል ኢልትደገም ልትፈረህ ሀላ። እበ ናይ ሰነት 2021 ሐርብ ስላሕ ምን ክልኢቱ ለጀሃት ዝያድ 250 ነፈር ክምሰል ትቀተለው ቱ ለልትአመር። ስዑድያ ወኢራን ዐላቀተን እግል ለአስንያ ናይ ሓምሳይት ደውረት ህድግ ዱቅሪ ክምሰል ወደያ ተሐበረ። ዲብ እሊ፣ ዲብ መዲነት ባግዳድ ዒራቅ ለገብእ ሀለ ህድግ ለትበጽሐት እትፋቅየት ነሃእየት ምንመ ይህሌት፣ ፍገሪት ሰኒ ክምሰል ዐለ ዲቡ ላኪን ልትሸረሐ። እምበል እሊ፣ ለህድግ እት ፍንጌ ውዘራእ ካርጅየት ክልኢተን ለድወል ህድግ ዱቅሪ እግል ልግበእ መጃል ለፈትሕ ክምሰል ዐለ ተሐበረ። ስዑድያ ወኢራን ሰነት 2019 ዐላቀተን ክምሰል በትከያ ለሸርሐ ተቃሪር፣ እተ ለዐለዩ እግል ለአቅብል ምን ሰነት 2021 ህድግ ዲፕሎማሲ እት ወድያ ክምሰል ጸንሐ ልትአመር። ሓይሳም መተቅብለትና አክባር ዲብላ ተማ፣ አርእስ አክባር እብ ድግማን። ሰፊር ኤረትርያ ዲብ ግብለት ሱዳን ምስል ለትፈናተው ሰብ ሰልጠት ሀድጋ። ዲብ መዲነት ስነይ ከደማት ሕክምና ዕንታት አንበታ። ዲብ ሙዲርየት ሰገነይቲ ሐረስቶት እግል መዳሊት ሐርስ ወራታቶም አዳለው። ሩስያ ምስል አሜሪካ እግል ትህደግ ዱሊት ክምሰልታ ሐበረት። እስራኤል ምስል ቅጣዕ ቀዛ ለለአትራክብ ጽርግያሃ እግል ትድባእ ቀረረት። ስዑድያ ወኢራን ዐላቀተን እግል ለአስንያ ትሉሉይ ህድግ ወድያ ህለያ። ደሐን ሜው።